ບາຍດີປ້າລຸງ ມື້ນີ້ກໍມາພົບມາພໍ້ກັບຊ່ອງໃໝ່ນ້ອງບອຍອີກແລ້ວ. ມື້ນີ້ນ້ອງບອຍຮັບອາສາຖ່າຍຄລິບທຳງານບ້ານ ຫຼັງຈາກນ້ອງບອຍໄປພາດເຂົ້າມາແລ້ວລະ ໄປພາດຕັ້ງແຕ່ 6 ໂມງເຊົ້າ ຕອນນີ້ກໍປະມານ 7 ໂມງແລ້ວລະ. ພາດແລ້ວ ແລ້ວກໍມາຮອດເຮືອນ ນ້ອງບິກປັ່ນເຄື່ອງ ມາເບິ່ງນ້ອງບິກປັ່ນເຄື່ອງ. ນີ້ ສະບາຍດີປ້າລຸງ ງານບ້ານແບ່ງກັນເຮັດ ອ້າຍໄປປັ່ນເຂົ້າມາຮຽບຮ້ອຍ ກະນ້ອງກະເປັນຄົນຊັກເຄື່ອງໃຫ້ ເພາະວ່າບໍ່ມີຄົນຊັກເຄື່ອງເດ້ບັດນີ້ ນ້ອງບິກຕ້ອງເປັນຄົນຊັກ. ຊັກກະທັນສະໄໝນັ້ນແຫຼະ ບໍ່ຄືສະໄໝນ້ອງບອຍແຕ່ຍັງນ້ອຍ. ນ້ອງບອຍແຕ່ຍັງນ້ອຍໆນີ້ ໂອ້ຍ ຊັກໃສ່ມືແລ້ວ. ຍຸກນ້ອງບອຍນີ້ ໂອ້ຍ ພາກັນໃຊ້ເຄື່ອງກັນເບິດແລ້ວ ບໍ່ມີດອກທີ່ຊັກມື ຄືແຕ່ຍັງນ້ອງບອຍນ້ອຍໆ ມາແຕ່ໂຮງຮຽນແຕ່ຍັງນ້ອຍໆ ມາຊັກມື ແສບເບິດມືນີ້. ຍຸກໃໝ່ແລ້ວ ດຽວຈັກໜ້ອຍກໍຢອດຫຼຽນແລ້ວ ຈັກໜ້ອຍ ຈັກໜ້ອຍກໍຊິຢອດຫຼຽນຄືກັນເບິດແລ້ວ ຊິບໍ່ມີຕູ້ຂອງເຈົ້າຂອງແລ້ວ ຊິສະບາຍໄປອີກ. ຢອດຊັກອົບແຫ້ງເອງເລີຍ ມີແຕ່ໄປຈົກອອກ. ຢູ່ບ້ານຢູ່ເຮືອນບໍ່ມີຫຍັງເຮັດກະມາຊັກເຄື່ອງ ເປັນກິດຈະກຳປະຈຳວັນ. ນັ່ງຊັກເຄື່ອງໄປນຳ ນັ່ງຟັງເພງໄປນຳ ວ່າງໆ ບໍ່ມີຫຍັງເຮັດ ວ່າງໆ ເຫງົາໆ ລຸກເຕັ້ນ ສັກປາຍ ສັກປາຍ. ນີ້ເຄື່ອງກະຊິເກົ່າແດ່ແລ້ວແຫຼະ ຕັ້ງແຕ່ນ້ອງບອຍຍັງ 14 15 ປີພຸ້ນຈັກ ເຄື່ອງນີ້ກະປະມານ 5-6 ປີແລ້ວແຫຼະ ມັນກະຢາກເກົ່າແດ່ ກ່ອນຫັ້ນຢູ່ເຊື່ອບໍ່ຈັກ. ເຄື່ອງກະເລີ່ມເກົ່າແລ້ວ ໃຊ້ຜ້າໄດ້ບໍ່ຫຼາຍ ຊັກເທື່ອລະໜ້ອຍ. ເຄື່ອງກະຊິມີແຕ່ພວກເສື້ອຜ້າຂອງນ້ອງບອຍທີ່ໄປປັ່ນເຂົ້າ ມັນຄາຍແລ້ວມັນກະເອົາມາຊັກໃໝ່ ເພາະວ່າໃຊ້ມື້ໜຶ່ງຕ້ອງປ່ຽນເທື່ອໜຶ່ງ ມື້ໜຶ່ງປ່ຽນເທື່ອໜຶ່ງ ໃຊ້ຫຼາຍລອບບໍ່ໄດ້ ມັນຄັນ. ເຕັ້ນໄໝບິກ ເອະ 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 ເຕັ້ນແບບຄອມເມັນນະ ເຫັນບໍ່ ຄອມເມັນເຕັ້ນນະ ແບບໃດອະ ເອົາແບບໃດທີ່ຖືກໃຈວະພີ່? ແລ້ວລະ ປັ່ນຜ້າປູທີ່ນອນນະເດີບິກ ຜ້າປູທີ່ນອນເຮົານະ. ອ່ະ ພັກສາກ່ອນ ດຽວສຽງມັນດັງ ມັນລົບກວນປ້າລຸງ. ດຽວຕອນຕາກຖ່າຍໃຫ້ເບິ່ງອີກ ຖ່າຍໄປເລື້ອຍໆ ຍາວໆ ມື້ນີ້ ຖ້ານ້ອງບອຍບໍ່ທັນໄດ້ໄປປັ່ນເຂົ້າ ເພາະວ່າປັ່ນຫາກະແລ້ວ ຍັງບໍ່ທັນໄດ້ມີງານຕໍ່. ຖ້າເບິ່ງວ່າງານຕໍ່ຊິເປັນງານໃດອີກ. 120 ມື້ວານນີ້ປອດ ເກືອບຮາກແຕກບິກ 100 ກະສອບ 103 ສອບ ລ້ານດຽວນະ. ໂອ້ ເຂົ້າປຽກ ຍໍບໍ່ຢາກຂຶ້ນ. ໂອ້ ອຸກອັ່ງ ບັດນີ້ເຄື່ອງລົດກະຊໍເອີຍ ຍັດເຂົ້າໄປຕຶກໂລດ ຮຽບຮ້ອຍ ໃບພັດຄາຢູ່ທາງໃນພຸ້ນ. ເຄື່ອງມັນແໜ້ນ ມັນປຽກ ມ້າງລົດອີກ. ໂອ້ໂຫ ຢູ່ໃນຫັ້ນນະປະມານ 5 ຊົ່ວໂມງ ບິກຈັ່ງແລ້ວນະ ໃນເຮືອນປູ່ພໍ່ນະ. ລວດດຽວນະ 5 ຊົ່ວໂມງ ໄອ້ກອງດຽວແລ້ວນະ ກອງລະປໍເດີ ບັກໃຫຍ່ໜຶ່ງ. ດຳຂອງເຮົາກໍ ບຸ້ຍ ຂອງເຮົາຍັງໄດ້ແຕ່ 60 70 ສອບ ຂອງລາວນະ 100 ກວ່າສອບ ຄິດເບິ່ງໃຫຍ່ສ່ຳໃດນະ. ຂອງໂຮງງານ ມັນກອງມັນບັກໃຫຍ່ໜຶ່ງ ມັນຫຼາຍ ຂອງລາວແລ້ວເລີຍ ບາດດຽວ ຍ່າງເຂົ້າກາງລາວ ເລີ່ມໃຫຍ່ຂຶ້ນ ໃຫຍ່ຂຶ້ນແລ້ວ ກອງເຂົ້າກະ ເຂົ້າເພິ່ນເລີ່ມສຸກພ້ອມກັນແລ້ວ ມີແຕ່ກອງໃຫຍ່ຂຶ້ນ ໃຫຍ່ຂຶ້ນ. ບາດນີ້ ໂອ້ຍ ສ່ຳຊິດ່ວນເລີຍນະງານນະ. ນ້ອງບອຍມາມື້ວານນີ້ ອາບນ້ຳແລ້ວ ກິນເຂົ້າແລ້ວ ຫຼັບເລີຍ ຫຼັບຕັ້ງແຕ່ 7 ໂມງແລງ ມາຕື່ນ 6 ໂມງເຊົ້າ ຫຼັບຍາວໆເລີຍ ເມື່ອຍແຮງອີ່ຫຼີວານ. ຈົນບໍ່ມີແຮງຍ່າງ ມາຮອດເຮືອນລະຈົນຊິບໍ່ຮອດ ຂີ່ລົດມານະ. ໂອ້ຍ ນີ້ຈັງທີ່ຍັງຂຽນບໍ່ເສັດ. ບັດນີ້ໄຄແຕ່ວ່າຄົນຫຼາຍບິກມື້ນະ ວ່າຄົນຍັດສີ່ຄົນ ມັນກະໄດ້ປ່ຽນກັນອອກໄປກິນນ້ຳເດ້ ປ່ຽນເທື່ອລະສອງ ເທື່ອລະສອງອອກໄປກິນນ້ຳ. ເອີຍ ຄັນຄົນໜ້ອຍຄືສອງຄົນຫັ້ນນະຍອມ ນ້ອງບອຍກະຊິຂໍມາຄືນ້ອງບິກນີ້ ບໍ່ໄຫວອີ່ຫຼີ ມັນໜັກ. ໜ້ານ້ອງບອຍນີ້ດຳເບິດລະ ໃສ່ຄຣີມອີ່ຫຍັງກະບໍ່ໄດ້ນ້ອງບອຍນະ ມີແຕ່ວ່າເອົາຜ້າມາປິດໜ້າໄວ້ ພະຍາຍາມບໍ່ໃຫ້ມັນຖືກແສງແດດ ໃສ່ໝວກໃສ່ຫຍັງ ໃສ່ຄຣີມພັດວ່າສິວ ນ້ອງບອຍນະຂຶ້ນແພ້ ຄຣີມຫຍັງກະຕາມ ຄຣີມກັນແດດ ຄຣີມຫຍັງນະ ນ້ອງບອຍໃສ່ຄຣີມຫຍັງບໍ່ໄດ້ເລີຍຈັກຢ່າງ ນ້ອງບອຍບໍ່ເຄີຍໃສ່ຄຣີມເລີຍ. ໃສ່ອັນນັ້ນ ຄຣີມຕາຈໍລະເຂ້ ຄຣີມຫຍັງກະໃສ່ບໍ່ໄດ້. ອັນນັ້ນແມ່ນກູນໄງ. ໂອ້ຍ ດຳເບິດແລ້ວນ້ອງບອຍນະ ບໍ່ມີໝ່ອງໃດຂາວແລ້ວບັດນີ້ນະ. ໂອ້ຍ ສະຫຼຸບການໄດ້ໃສ່ໂຄ້ງ ມັນແດດແຮງອີ່ຫຼີ ມື້ວານນີ້ ໂອ້ ແດດ ຕັ້ງແຕ່ 12 ໂມງອະ ຈົນຮອດເກືອບ 6 ໂມງ. ປັ່ນກ່ອນຫັ້ນ ປັ່ນປະມານ 10 ໂມງ ຮອດ 5 ໂມງ ປັ່ນຂອງລາວເຈົ້າດຽວໄດ໋ ແລ້ວກໍໄປປັ່ນຂອງໄອ້ຕົ້ນຕໍ່ອີກ ເພື່ອຊິແລ້ວເນາະ. ໂອ້ຍ ເບິດຄຳຈະເວົ້າເລີຍ ມັນຫຼາຍໂພດ. ແຕ່ກໍຕ້ອງໄປແລ້ວເນາະ ເພາະວ່າຢູ່ບ້ານເຮົາມັນບໍ່ມີຫຍັງເຮັດ ຄືນ້ອງບິກນ້ອງບອຍກໍນອນນັ່ງຂາຍເຄື່ອງຢູ່ໃນໜ້າຮ້ານ ມັນກໍບໍ່ພໍຊິໄດ້ຂາຍດີຄືຢູ່ທາງກຸງເທບເພິ່ນ ທີ່ວ່າຂາຍເປັນຫຼັກເລີຍກໍບໍ່ໄດ້ ກໍຕ້ອງຫາງານເສີມ. ພໍນ້ອງບອຍກໍໄປຫາຮັບຈ້າງຕັດເຂົ້າ ສ່ວນນ້ອງບອຍກໍໄປຫາພາດເຂົ້ານຳເພິ່ນ ເພາະວ່າເບິ່ງເຂົ້າໃນນາກະຄືຊົງຊິບໍ່ໄດ້ເປັນຕາກິນແທ້ເດ້ ມັນແບບໜ້ອຍ ໝາກມັນໜ້ອຍ. ໂອ້ຍ ແມ່ຮ້ອງ ແມ່ນ້ອງບອຍຮ້ອງແລ້ວ ອີຫຍັງວະ? ຂາຍເຝີໃຫ້ຜູ້ໃດ? ໃຫ້ຜູ້ໃດມາຈອດລົດສັ່ງເມື່ອກີ້ນີ້? ສັ່ງຈັກຖົງ? ຮອດບໍ່ທັນໄດ້ແລ້ວອັນນີ້ກະ ຈັກຖົງ? ບໍ່ ສະບາຍດີພີ່ນ້ອງ. ເພິ່ນສັ່ງຈັກຖົງ? ສວຍໆ ຈ້າພີ່ນ້ອງ. ຮະ? ສອງຖົງຈ້າ ກະເລົາໜຶ່ງ ເຝີໜຶ່ງຈ້າ. ກະເລົາບໍ? ກະເລົາໜຶ່ງ ເຝີໜຶ່ງ. ສະບາຍດີເບິດສູ່ຜູ້ສູ່ຄົນເດີຈ້າພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ. ນ້ອງບອຍເປີດຄລິບໃຫ້ແມ່ເລີຍຍັງນີ້? ເປີດແລ້ວ. ອໍ ກຸກກິກກຸກກິກຢູ່ຄືເກົ່າຄືເດີມພີ່ນ້ອງ ຕຽມຂອງຂາຍ ແຕ່ລະມື້ແຕ່ລະເວັນບໍ່ມີຫຍັງເຮັດດອກ ຕຽມຂອງຂາຍຈ້າ. ແຕ່ວ່າປ້າບົວບໍ່ໄດ້ຖ່າຍ ເພິ່ນເປີດເພງດັງລັ່ນຢູ່ ກໍເລີຍບໍ່ໄດ້ຖ່າຍ ຈົນນ້ອງບອຍໄປປັ່ນເຂົ້າກໍຈົນມາແລ້ວພີ່ນ້ອງ ຈັ່ງໄດ້ຖ່າຍ. ປ້າບົວກໍຕຽມຂອງປ້າບົວແຕ່ເຊົ້າພຸ້ນແຫຼະນີ້ ຕຽມນັ້ນຕຽມນີ້. ກະບອກຄູ ແຕ່ໜູກະບອກອ້າຍ ທອດອັນນັ້ນ ທອດແຄບໝູ ຂົ້ວຖົ່ວດິນ ຖົ່ວດິນປ້າບົວກໍຂົ້ວເອງນະພີ່ນ້ອງເອີຍ ຊື້ແບບວ່າເຂົາເຈົ້າແກະເປືອກແລ້ວ ແບບບໍ່ທັນໄດ້ຂົ້ວເດ້. ເຫຼືອມ ເອົາເອງຈັ່ງຫອມ. ໂອ້ ເຫຼືອມ ເຫຼືອມບໍ່ ເຫຼືອມໄປເບິດຊະກ່ອນ. ເບິ່ງ ນ້ອງບອຍໃຫ້ເບິ່ງແຄບໝູ. ອື້ຫື ຊີມແຄບໝູໃຫ້ແມ່ແຫຼະ. ແນວນີ້ແຫຼະເນາະ ປ້າລຸງແບບ ເຂົາໄປເຮັດພິກ ນ້ຳພິກກາກໝູນະແຊບກະແທ້ ນ້ອງບອຍມັກໆ ເຮັດນ້ຳພິກກາກໝູ ແຕ່ສະໄໝແຂ້ວຍັງດີດອກຫວາ. ໂອ້ຍ ມີສະໄໝອີກ. ດຽວນີ້ແຂ້ວບໍ່ດີແລ້ວ ໂອ້ຍ ປ້າບົວນີ້ພີ່ນ້ອງ ມີສະໄໝແຂ້ວດີແຂ້ວບໍ່ດີ. ດຽວນີ້ແຂ້ວບໍ່ດີແລ້ວ ກິນຫຍັງກໍບໍ່ໄດ້ ແນວມັກໆກໍກິນບໍ່ໄດ້. ແຕ່ກີ້ມາໃໝ່ໆ ໂອ້ຍ ແຈ່ວບອງເນາະ. ແຈ່ວໜັງ. ນ້ອງບອຍມັກໆ ແຈ່ວບອງໜັງ. ຫຼັງໆນີ້ກິນບໍ່ໄດ້ແລ້ວ ເຂົ້າໄປຄາແຂ້ວກຶກເຈັບປວດເລີຍ. ໃຫ້ແມ່ບົວຊື້ມາໃຫ້ຕະຫຼອດ. ກິນໄດ້ແຕ່ຂອງອ່ອນໆ. ປະເດີມ ປະເດີມ ສອງຊຸດພີ່ນ້ອງ ເກົາເຫຼົາໜຶ່ງ ເຝີໜຶ່ງ. ເກົາເຫຼົາຈະເຮັດຈັກບາດ ເກົາເຫຼົາເຈົ້າ? 50 ຈ້າ. ພື້ນຖານແດ່ ຫົວເກົາເຫຼົາກໍຊິເຮັດ 40 ມັນບໍ່ໄດ້ເອີຍ ເກົາເຫຼົາ 40. ຍັງບໍ່ໃຫ້ເບິ່ງນຳເພີ ມື້ນີ້ບໍ່ໄດ້ເຮັດເພີ່ມ ເພາະວ່າມື້ວານນີ້ຂາຍບໍ່ດີ. ມື້ວານຂາຍບໍ່ດີຈ້າພີ່ນ້ອງ ຂາຍໂຕນີ້ໃຫ້ເບິດກ່ອນຈ້າ ເພາະປ້າບົວອຸ່ນໄວ້ຢູ່ ບໍ່ເປັນຫຍັງ ຍັງໃຊ້ໄດ້ຄືເກົ່າຈ້າ ຊີມເບິ່ງແລ້ວ ລົດຊາດຍັງຄົງເດີມຈ້າ. ເພາະວ່າເຮົາຊິເຕີມໄຟໄວ້ໃຫ້ມັນດົນໆ ຍາມມື້ແລງ ກ່ອນຊິປິດຮ້ານກໍຕ້ອງເຕີມໄຟປະໄວ້ ມັນບໍ່ຄືເຕົາແກັສ ແຕ່ຂະໜາດເຕົາແກັສຢູ່ພຸ້ນເພິ່ນກໍຍັງປິດໄວ້ຍາມມື້ແລງ. ເຕີມຖ່ານໄວ້ທັງຄືນ ຖົມຖ່ານໄວ້ ໄຟອ່ອນໆໄວ້ພີ່ນ້ອງ. ກ່ອນຊິປິດເຕົາກໍຕ້ອງເປີດໃຫ້ມັນເດືອດໆ ແລ້ວກໍປິດໄວ້ບາດນີ້ ມັນກໍຊິຢູ່ໄດ້ທັງຄືນເລີຍບາດນີ້ ຖ້າປະໄວ້ເລີຍນະເພິ່ນຊິບູດ. ປ້າບົວກໍຂາຍໂຕນີ້ໃຫ້ເບິດ ຈັ່ງຊິປຸງໃໝ່ພີ່ນ້ອງ. ຂໍໃຫ້ໄດ້ ຂໍໃຫ້ໝານເທີ້ ມື້ວານນີ້ງຽບໆ ໄດ້ເຝີເຈັດຖ້ວຍພີ່ນ້ອງ ທັງວັນ ສອງແມ່ລູກກັບນ້ອງບິກ ໄດ້ຮອບທ່ຽງຮອບດຽວ ແລ້ວຄືຈົບເລີຍ ບໍ່ໄດ້ອີກເລີຍ ງຽບເຫງົາຊະເຫຼືອເກີນ. ຍັງວ່າແຫຼະ ມັນເປັນວັນອັນນັ້ນເພາະ ວັນຄູບໍ່? ບໍ່ ເດັກນ້ອຍເຂົາເຂົ້າໂຮງຮຽນເດ້ ເດັກນ້ອຍນັກຮຽນນະ ເຈົ້າກໍໄປກິນຢູ່ໂຮງຮຽນກັນເບິດເນາະ ຢູ່ໂຮງຮຽນກໍມີຂາຍກັນຄົບຊຸດ. ຖ້າວັນເສົາອາທິດກໍເດັກນ້ອຍນັກຮຽນເຂົາຢູ່ບ້ານຢູ່ຊ່ອງກັນ ເຂົາກໍມາກິນພີ່ນ້ອງ. ປະມານນີ້ ມາຈ້ະ ຈັດໄວ້ໃຫ້ລູກຄ້າກ່ອນຈ້ະ. ມາ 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 ມາ. ມັນບໍ່ເຢັນ ອ່ະ ຕັ້ງໄຟໃໝ່ນະລູກ ອ່ະ. ປັບກ້ອງກ່ອນ ມັນມືດ. ຕັ້ງເຄື່ອງບິນໃສ່ໃໝ່ ມາຈອດລົດຖ້າເລີຍ ລູກຄ້າກໍໄດ້ ຖ້າ ມາຖ້າແລ້ວ ທາງນ້ອງບອຍບໍ່ທັນເຮັດແລ້ວ. ຕົວເຮົາລາວນະບໍ່ປຸງກະຢ່າ ເຮົາກິນບໍ່ປຸງນະ. ປຸງໃສ່ເພີ່ມແມ່ນບໍ່? ແມ່ນ. ໂອເຄ ບາດນີ້ກ່ຽວເຂົ້າລະ. ຍັງຊິອີກຈ້າ ເຂົ້າກາງ ແຕ່ວ່າເຂົ້າກາງກັບຕົວກົມກໍມີແລ້ວ ເບິດເດືອນນີ້ນະ ສິ້ນເດືອນນີ້ ປະມານວັນທີ 1 ກໍໄດ້ກ່ຽວເຂົ້າ. ເພາະວ່າຕັ້ງແຕ່ເດືອນ 5 ຕັ້ງແຕ່ຝົນມັນຕົກ. ງາມຢູ່ເຂົ້າຄືໂຕນະ. ກະບໍ່ງາມ ບໍ່ງາມຫັ້ນແຫຼະ. ເຂົ້າເຮົາຄືບໍ່ງາມແທ້? ບໍ່. ອ່ອນໃຈເດ້ເວົ້າມາແຫຼະ. ບໍ່. ເອີ. ປີນີ້ຊິໄດ້ເທົ່າເກົ່າບໍ່ແຫຼະ? ອ່ອນໃຈເດ້ ເວົ້າພື້ນເຂົ້າມາແລ້ວ ໂອ້ຍ ບໍ່ໄດ້ຈັ່ງເກົ່າດອກ. ຈັ່ງວ່າປີນີ້ວ່າເຮັດຫຼາຍກວ່າເກົ່າ. ຈົນໃຫ້ບັກຫຳອອກໄປອັນປັ້ນເຂົ້ານຳເພິ່ນຫັ້ນແຫຼະ ຢ້ານເຂົ້າບໍ່ພໍກິນ. ກໍງາມຢູ່ ມັນກໍບໍ່ງາມ. ເກັບໄດ້ ເກັບໄດ້ ເກັບໄດ້. ເກົາເຫຼົາບໍ່ປຸງ. ມີແຕ່ຫຍ້າເຂົາແບບນີ້ນະ. ບໍ່. ໂອ້ຍ ບໍ່ຢາກລົງຮອດທົ່ງ. ນາເພິ່ນຮ້າງເດ້ນາ ທາງບ້ານນາຄຳນີ້ ຈົນແທ້ເຮົາບໍ່ຄ່ອຍໄປນາເດ້. ເອີ ຕັ້ງແຕ່ວ່າມັນພື້ນໃດ. ເອີ. ຝົນຕົກມາເພິ່ນພື້ນ ເພິ່ນພໍແຍງບັດນີ້ ເອົ້າ ວ່າ. ເອີ. ຜູ້ລາງຄົນກໍວ່າພື້ນ ບັດເຮົາຫັ້ນນາກໍບໍ່ພື້ນ. ແຕ່ກີ້ນະຕາຍ ເອີ ວ່າບໍ່ໄດ້ກິນດອກ ຈົນບໍ່ໄປໃກ້ນະ. ບັດໄປບັດນີ້ເພິ່ນ ເອີ ວ່າເພິ່ນພື້ນເດ້ ໄມ່ໃຊ່ເພິ່ນມັນຕາຍ ພື້ນເບິດເລີຍ. ເກ່ຍອອກແລ້ວພື້ນ. ຂອງເຮົາເພິ່ນວ່າຢຸດເລີຍ ຫຍ້າງາມເດ້. ອາ ລອງປຸງເອົານ້ຳເພິ່ນນະ ແມ່ນລົດມັນຈະບໍ່ອືດ. ເພິ່ນຊິນອນຕື່ນເພິ່ນຊິນະ ເລີຍນະ. ເອົາຕົວງອກຂາດເດີ ຕະຫຼາດບໍ່ທັນມາ. ເອີ ຕະຫຼາດມາພຸ້ນແຫຼະ ຕົວງອກນະ. ໂອ້ຍ ພີ່ນ້ອງເອີຍ ໂຊຂີ້ກ້າງຢູ່ນີ້ນະ ລູກຊາຍຂ້ອຍນະ. ມື້ນີ້ແມ່ກັບລູກ ຈັ່ງໃດກໍເຂົ້າມາເປັນກຳລັງໃຈໃຫ້ສາມແມ່ລູກເດີພີ່ນ້ອງ. ສູ້ຊົນຂະໜາດດຽວນີ້. ພໍ່ກໍໄປຕັ້ງແຕ່ຕື່ນນອນພຸ້ນ ລູກກໍໄປແຕ່ຕື່ນນອນ ກັບມາໃໝ່ນ້ອງບອຍ. ນ້ຳມັນນີ້ເລີຍລູກ. ວ່າແລ້ວກໍບໍ່ຮູ້ຈັກ ປ່ອຍລັບເລີຍ. ມື້ຄືນນີ້ຈົນບໍ່ໄດ້ຖ່າຍຄລິບກິນເຂົ້າແລງ ພີ່ນ້ອງ ຄອບຄົວນະ ເພາະວ່າໄປທາງໃຜທາງມັນແຫຼະ ພໍ່ກໍກັບມາຄ່ຳ ລູກກໍກັບມາຄ່ຳ ຄອບຄົວກັບນ້ອງບິກກໍປິດຮ້ານນອນ ກິນເຂົ້າໃຜເຂົ້າມັນເລີຍມື້ຄືນນີ້. ນີ້ແຫຼະເນາະ ຊີວິດຂອງຄົນທຳງານ ພີ່ນ້ອງເອີຍ ສູ້ ບໍ່ສູ້ກໍບໍ່ມີກິນ. ນີ້ 80 ບາດ ຮ້ອຍ ເອົາລາວ 50 ໄດ້ ຮ້ອຍ. ໄປເບິ່ງນ້ອງບິກຝັງເຄື່ອງດີກວ່າ. ຈ້າ ໄປຄລິບໄດ້ເດີ. ຮຽບຮ້ອຍແລ້ວ ຊັກຜ້າຕາກເຄື່ອງ ຕາກຍັງບໍ່ທັນໄດ້ຕາກ ຊັກຫາກັນແລ້ວ ຍັງໃສ່ນ້ຳຢາຜ້ານຸ່ງ. ເອົາເປັນວ່າຄລິບນີ້ນ້ອງບອຍກໍຊິເກັບພາບບັນຍາກາດໄວ້ສ່ຳນີ້ລະເດີ. ຝາກກົດໄລ ກົດແຊ ກົດຕິດຕາມໃຫ້ຊ່ອງແມ່ນ້ອງບອຍ ແລະເປັນກຳລັງໃຈໃຫ້ຄອບຄົວນ້ອງບອຍແດ່ເດີຈ້າ. ສະບາຍດີພີ່ນ້ອງ. ສະບາຍດີ.